ܡܪܝ ܬܐܘܡܐ ܕܣܬܘܟܗܘܠܡ. ܒܚܕܝܐ ܝܘܚ ܒܕܐܗܐ ܝܘܡܐ ܩܕܝܫܐ ܘܡܪܢܝܐ ܕܝܠܗ ܒܘܟܪܐ ܕܥܐܕܐ ܕܩܝܡܬܐ ܕܡܪܢ ܐܠܗܢ ܡܪܢ ܝܫܘܥ ܡܫܝܚܐ ܡܢ ܓܘ ܕܡܝ̈ܬܐ. ܟܠܢ ܐܝܟ ܟܗܢ̈ܐ ܘܡܫܡܫܢ̈ܐ ܘܙܡܪ̈ܢܐ ܒܓܡܥܐ ܝܘܚ ܘܫܒܘܚܐ ܝܘܚ ܠܫܡܐ ܕܐܠܗܐ ܒܘܬ ܕܐܗܐ ܡܘܗܒܬܐ ܝܢ ܐܗܐ موهبة ܕܝܗܒܐ ܠܗ ܩܐ ܕܝܢ ܒܕܐܗܐ ܝܘܡܐ. ܐܝܡܢ ܕܝܘܚ ܗܘܐ ܒܥܒܕܐ ܪܙܐ ܒܫܡܥܐ ܝܘܚ ܚܕ ܝܠܐ ܙܥܘܪܐ ܡܢܢ ܡܢܝ ܒܙܡܪܐ ܝܗܘܐ. ܗܠܒܬ ܐܚܢܢ ܠܐ ܝܘܚ ܦܪܡܘܝܐ ܠܫܢܐ، ܐܝܢܐ ܐܠܗܐ ܗܘ ܩܐ ܝܠ̈ܐ ܙܥܘܪ̈ܐ ܟܐ ܝܗܒܠ ܗܡܙܡܬܐ ܘܟܐ ܝܗܒܠ ܩܠܐ ܕܫܒܚܝ ܠܡܪܝܐ. ܣܒܒ ܐܚܢܢ ܐܝܟ ܟܢܫܐ ܕܝܘܚ ܓܡܝܥܐ ܠܐܟܐ، ܐܝܬܠܢ ܟܗܢ̈ܐ ܕܘܓܒ ܝܠܗ ܨܠܘܬܐ ܐܡܪ ܘܫܡܫ̈ܐ، ܐܝܢܐ ܐܘܦ ܥܡܐ ܕܝܠܗ ܝܬܝܒܐ ܐܘܦ ܗܘ ܐܝܬܠܗ ܘܠܝܬܐ ܓܪܓ ܡܫܒܚ ܩܐ ܐܠܗܐ. ܠܐ ܗܘܐ ܝܬܝܒܐ ܐܚܟܝ ܠܐ ܒܙܡܪܐ. ܟܠܢ، ܐܢܐ ܩܕܡܝܬܐ ܘܐܚܬܘܢ ܝܘܚ ܒܝܢܢ̈ܐ ܩܕ ܫܒܚܚ ܠܡܪܝܐ. ܝܠܗ ܫܒܚܚ ܠܡܪܝܐ، ܠܐ ܝܘܚ ܝܬܝܒܐ idle، ܣܦܝܩܐ. ܣܒܒ ܐܠܗܐ ܩܡ ܡܠܦ ܠܢ ܒܐܡܪܐ ܝܠܗ ܫܒܚܘܢ ܡܪܝܐ ܒܙܡܪ̈ܝܬܐ ܕܪܘܚܐ، ܗܡܫܐ ܒܦܘܡܘܟܘܢ ܗܘܝܬܘܢ ܫܒܘܚܐ ܠܡܪܝܐ. ܘܕܐܗܐ ܐܕܝܘܡ ܒܕܐܗܐ ܝܘܡܐ ܒܚܕܝܐ ܝܘܢ، ܘܝܠܗ ܚܕܘܬܐ ܪܒܐ ܪܒܬܐ ܩܐ ܕܝܢ ܟܠܢ ܡܫܝܚܝ̈ܐ، ܩܕ ܡܙܝܘܚܐ ܝܘܚ ܠܥܐܕܐ ܕܩܝܡܬܐ. ܘܡܢܕܝ ܒܘܫ ܡܚܕܝܢܐ ܓܘܢ ܐܕܝܘܡ ܐܝܟ ܡܫܝܚܝ̈ܐ ܝܠܗ ܫܘܒܚܐ ܠܫܡܐ ܕܐܠܗܐ، ܩܕ ܟܠܗ ܥܕܬ̈ܐ ܡܫܝܚܝ̈ܐ ܐܕܝܘܡ ܒܥܒܕܐ ܝܢܐ ܩܝܡܬܐ ܡܢ ܥܘܪܒܐ. ܘܡܢܕܝ ܒܘܫ ܡܚܕܝܢܐ ܐܘܐ ܝܠܗ. ܘܟܠܢ ܕܝܘܚ ܝܬܝܒܐ ܠܐܟܐ ܡܪܡܚ ܐܝܕܢ ܘܨܠܚ ܘܛܠܒܚ ܡܢ ܐܠܗܢ ܚܢܢܐ ܩܕ ܐܬܐ ܗܘ ܝܘܡܐ ܩܕ ܥܕܬ̈ܐ ܟܠܗ ܚܝܕܝ ܡܢ ܥܘܪܒܐ، ܘܡܨܠܝ ܘܡܫܒܚܝ ܠܡܪܝܐ ܒܕܐܗܐ ܥܐܕܐ، ܕܗܘܐ ܥܐܕܐ ܕܩܝܡܬܐ، ܩܐ ܟܠܗ ܛܝܦܐ ܡܫܝܚܝܐ، ܠܐ ܐܚܟܝ ܥܐܕܐ ܒܬ ܚܕܝܐ ܗܡܘܢܐ ܐܘܦ ܡܠܐܟ̈ܐ ܕܒܫܡܝܐ، ܐܘܦ ܡܪܢ ܝܫܘܥ ܡܫܝܚܐ، ܐܝܡܢ ܡܨܘܠܐ ܠܗ ܒܘܬ ܥܕܬܐ ܐܡܝܪܗ ܝܐ ܒܒܐ، ܕܐܟܝ ܐܢܐ ܘܐܢܬ ܝܘܚ ܚܕ، ܐܘܦ ܐܢܝ ܟܠܗ ܗܘܝ ܚܕ. ܡܫܝܚܐ ܒܥܐ ܩܕ ܗܘܚ ܟܠܢ ܚܕܐ ܥܕܬܐ، ܩܕ ܕܫܡܢܢ ܘܐܢܝ ܕܠܐ ܝܢܐ ܡܫܝܚܝ̈ܐ ܩܕ ܝܕܥܝ ܩܕ ܥܕܬܐ ܡܫܝܚܝܬܐ ܟܠܗ، ܐܘܦ ܐܢܝ ܥܒܕܝ ܥܐܕ̈ܐ ܦܪ̈ܝܫܐ ܦܪ̈ܝܫܐ، ܐܝܢܐ ܟܠܗ ܟܐ ܣܓܕܝ ܠܚܕ ܒܪܘܝܐ ܫܡܝܐ ܘܐܪܥܐ، ܘܠܒܪܘܢܐ ܝܚܝܕܝܐ ܡܪܢ ܝܫܘܥ ܡܫܝܚܐ ܕܝܠܗ مخلص ܩܐ ܕܝܢ ܐܕܝܘܡ ܩܝܡܬܐ ܕܡܢ ܓܘ ܕܡܝ̈ܬܐ ܝܗܒܠܗ ܩܐ ܕܝܢ ܚܝ̈ܐ ܘܚܘܕܬܐ. ܡܘܚܒ̈ܝ، ܡܢ ܘܠܝܬܝ ܝܠܗ ܚܕ ܐܦܣܩܘܦܐ، ܘܒܡܟܦܬܐ ܕܪܫܐ ܕܩܪܢ ܩܐ ܕܝܘܟܘܢ ܐܓܪܬܐ ܕܩܕܝܫܘܬܐ ܕܦܛܪܝܪܟܐ ܡܪܝ ܓܝܘܪܓܝܣ ܫܘܕܪܐ ܠܗ ܩܐ ܕܝܢ، ܟܕ ܩܕܝܫܘܬܐ ܓܘ ܒܪܟܬܐ ܕܥܐܕܐ ܗܕܟܐ ܒܐܡܪܐ ܝܠܗ: ܐܚܘܢܘ̈ܬܝ ܚܒܝܒ̈ܐ، ܡܪܢ ܥܠܢ̈ܐ ܚܣܝ̈ܐ ܘܒܢܘܢ̈ܐ ܒܪܘܚܐ ܟܗܢ̈ܐ ܓܘܝܐ ܘܡܫܡܫܢ̈ܐ ܙܗܝ̈ܐ ܘܟܠܗ ܒܢܘܢ̈ܐ ܘܒܢܬ̈ܐ ܕܥܕܬܢ ܩܕܝܫܬܐ ܘܫܠܝܚܝܬܐ ܩܬܘܠܝܩܝܐ ܕܡܕܢܚܐ ܕܐܬܘܪ̈ܝܐ ܘܒܢܝ̈ ܐܘܡܬܢ ܐܬܘܪܝܬܐ ܘܟܠܗ ܐܚܘܢܘ̈ܬܐ ܡܫܝܚܝ̈ܐ ܓܘ ܬܒܝܠ، ܨܠܘܬܐ ܥܡ ܒܘܪܟܬܐ ܩܒܠܘܢ. ܟܠܢ ܒܚܕ ܚܘܒܐ ܘܐܝܩܪܐ ܓܘܪܐ ܘܒܚܕ ܠܒܐ ܕܟܝܐ ܩܒܘܠܐ ܝܘܚ ܒܚܕܘܬܐ ܘܒܦܨܝܚܘܬܐ ܠܐܗܐ ܝܘܡܐ ܓܘܪܐ ܘܩܕܝܫܐ ܘܢܘܗܪܐ ܘܚܝ̈ܐ ܕܥܠܡܐ، ܥܐܕܐ ܕܩܝܡܬܐ ܕܡܪܢ ܦܪܘܩܢ ܝܫܘܥ ܡܫܝܚܐ، ܘܫܒܩܚ ܠܚܕܘܬܢ ܕܡܟܣܝܐ ܝܢ ܡܟܣܐ ܠܟܠܗ ܚܫܢ ܘܐܘܠܨܢܢ. ܐܕܝܘܡ ܥܕܬܐ ܡܙܝܘܚܐ ܝܠܗ ܒܚܕܘܬܐ ܪܒܬܐ ܕܐܗܐ ܥܐܕܐ ܩܕܝܫܐ ܕܩܝܡܬܐ ܕܦܪܘܩܢ ܝܫܘܥ ܡܫܝܚܐ، ܕܒܘܗܪܢܐ ܠܥܠܡܐ ܒܩܝܡܬܐ ܘܝܗܒܠܗ ܣܒܪܐ ܘܦܘܪܩܢܐ ܩܐ ܒܢܝ̈ܢܫܐ. ܒܘܬ ܕܐܗܐ ܒܐܡܪܐ ܝܘܚ ܠܟܠܘܟܘܢ ܒܢܝ̈ ܥܕܬܢ ܩܕܝܫܬܐ ܘܠܒܢܘܢ̈ܢ ܘܒܢܝ̈ ܐܘܡܬܢ ܐܬܘܪܝܬܐ ܘܠܟܠܗ ܐܚܘܢܘ̈ܬܢ ܘܚܬܘ̈ܬܢ ܡܫܝܚܝ̈ܐ ܓܘ ܬܒܝܠ، ܩܝܡܬܐ ܕܡܪܢ ܝܫܘܥ ܡܫܝܚܐ ܗܘܝܐ ܒܪܝܟܬܐ ܥܠ ܟܠܘܟܘܢ. ܒܐܗܐ ܝܘܡܐ ܡܪܢܝܐ ܘܩܕܝܫܐ ܨܠܚ ܨܠܘܬܐ ܘܦܪܦܠܚ ܘܛܠܒܚ ܡܢ ܡܪܐ ܕܒܪܝܬܐ ܕܫܩܠ ܝܘܩܪܐ ܕܛܠܘܡܝܐ ܡܢ ܦܬܐ ܕܐܪܥܐ ܩܐ ܒܪܢܫܘܬܐ ܚܝܐ ܚܝ̈ܐ ܚܕܝ̈ܐ ܘܗܢܝ̈ܐ. ܕܐܟܝ ܕܟܐ ܐܡܪܚ ܒܝܘܡܐ ܕܡܘܠܕܐ، ܡܘܠܕܘܟ ܝܐ ܩܕܝܫܐ ܢܘܗܪܐ ܫܪܐ ܠܗ ܘܙܪܩ ܠܗ ܥܠܢ، ܟܕ ܐܚܢܢ ܛܠܝܩܚ ܗܘܐ ܓܘ ܚܫܟܐ ܕܚܛܝܬܐ. ܡܚܫܚ ܠܢ ܝܐ ܡܪܢ ܐܠܗܢ، ܥܡ ܩܘܪܒܢܐ ܕܡܘܩܪܒ ܠܗ ܡܓܘܫ̈ܐ، ܡܩܪܘܒܚ ܥܡ ܪܒܘܬܐ ܕܗܝܡܢܘܬܐ ܘܣܒܪܐ ܚܘܒܐ ܫܪܝܪܐ ܘܩܘܪܒܢܐ ܡܩܘܒܠܐ ܕܪܥܝܢܢ. ܘܥܡ ܕܫܢ̈ܐ ܕܡܘܩܪܒ ܠܗܘܢ ܪ̈ܥܘܬܐ، ܡܩܪܘܒܚ ܕܘܒܪ̈ܐ ܫܦܝܪ̈ܐ ܘܥܒܕ̈ܐ ܛܒ̈ܐ، ܘܡܙܓܚ ܩܠܐ ܕܗܘܠܠܢ ܘܩܝܢܬܐ ܕܬܫܒܚܬܢ ܥܡ ܩܝܢܬܐ ܕܟܪ̈ܘܒܐ ܘܣܪ̈ܦܐ. ܗܕܟܐ ܒܩܝܡܬܘܟ ܩܕܝܫܬܐ ܒܝܗ ܗܘܐ ܠܗ ܚܠܘܬܐ ܫܪܝܐ ܝܠܗ ܓܘ ܠܒܘ̈ܬܢ، ܕܐܢܝ ܓܒܪ̈ܐ ܓܠܝܠܝ̈ܐ، ܐܝ ܥܠܝܬܐ ܕܐܘܪܫܠܡ ܡܕܝܢܬܐ، ܒܡܫܚܕܬܘܟ ܩܬܝܗܝ ܒܩܝܡܬܘܟ ܡܥܓܒܢܬܐ، ܡܫܩܘܕܐ ܝܘܬ ܩܬܢ ܟܠ ܫܢܬܐ ܘܡܠܒܘܫܢ ܝܘܬ ܠܒܝܫܬܐ ܚܕܬܐ ܕܣܒܪܐ ܘܚܘܕܬܐ. ܒܐܗܐ ܝܘܡܐ ܒܪܝܟܐ ܕܩܝܡܬܘܟ ܝܐ ܦܪܘܩܐ ܕܥܠܡܐ، ܒܒܪܟܐ ܝܘܚ ܩܡ ܟܪܘܢܘܣ ܕܚܩܪܘܟ ܘܓܢܒܪܘܬܘܟ، ܕܡܫܪܪ ܪ̈ܚܡܘܟ ܘܒܘܪ̈ܟܬܘܟ ܥܠ ܟܠܗ ܡܬܥܡܪܢܝܬܐ، ܦܪܝܫܐܝܬ ܥܠ ܐܪܥܐ ܕܓܢܬܘܟ ܩܕܝܫܬܐ، ܐܪܥܐ ܕܒܝܬ ܢܗܪܝܢ، ܕܦܪܓܘܫܬܐ ܕܐܝܬܘܬܢ ܘܩܪܢܐ ܕܗܝܡܢܘܬܐ ܡܫܝܚܝܬܐ، ܘܕܡܗܕܬ ܘܡܡܛܬ ܠܥܡܐ ܥܝܪܩܝܐ ܫܘܪܫܝܐ ܘܡܘܠܝܨܐ ܠܒܢܕܪ ܕܫܠܡܐ ܘܚܕܘܬܐ، ܘܕܝܗܒܬ ܠܢ ܚܝܠܐ ܘܚܘܠܡܢܐ ܘܡܣܒܪܢܘܬܐ ܘܚܟܡܬܐ ܕܡܨܚ ܛܥܢܚ ܠܝܘܩܪܐ ܕܐܝܟܢܝܘܬܐ ܡܪܝܪܬܐ ܕܒܥܒܪܐ ܝܘܚ ܓܘܗ، ܘܒܢܚ ܠܚܝ̈ܐ ܕܚܐܪܘܬܐ ܘܕܟܐܢܘܬܐ ܘܡܪܡܚ ܫܡܐ ܘܐܝܩܪܐ ܕܐܬܪܢ ܒܪܝܟܐ، ܕܡܛܐ ܠܗܘ ܫܘܦܐ ܥܠܝܐ ܝܩܝܪܐ ܘܚܫܝܚܐ ܒܝܢܬ ܫܪܟܐ ܕܐܬܪ̈ܘܬܐ. ܒܣ ܐܝܟ ܡܫܝܚܐ ܡܘܠܦ ܠܗ، ܡܠܘܦܢ ܝܠܗ ܘܡܗܕܘܝܢ ܝܠܗ ܓܘ ܟܬܒܗ ܩܕܝܫܐ، ܘܠܐ ܕܡܟܡܠܚ ܠܨܒܝܢܗ ܘܗܘܚ ܚܟܝܡ̈ܐ ܘܗܫܝܪ ܡܢ ܢܒܝ̈ܐ ܕܓܠܐ، ܘܒܢܚ ܠܒܝܬܢ ܥܠ ܟܐܦܐ، ܕܟܡܐ ܕܐܬܝ ܦܘܚ̈ܐ ܘܨܠܝ ܡܛܪ̈ܬܐ ܘܩܝܡܝ ܢܗܪ̈ܘܬܐ ܘܩܝܬܝ ܒܗܘ ܒܝܬܐ، ܠܐ ܫܐܫ ܘܢܦܠ. ܒܥܘܬܢ ܝܠܗ ܡܢ ܡܪܝܐ ܐܠܗܐ ܚܝܠܢܐ ܗܘ ܒܪܘܝܐ ܕܫܡܥ ܠܗ ܠܒܥܘܬܐ ܡܢ ܢܝܢܘܐ ܡܕܝܢܬܐ، ܘܠܐ ܡܘܚܪܒ ܠܗ ܠܡܕܝܢܬܐ ܓܢܒܪܬܐ، ܘܒܝܗ ܦܝܫ ܠܗ ܚܩܝܪܐ، ܒܝܗ ܦܝܫ ܠܗܘܢ ܚܩܝܪ̈ܐ ܡܪܢ ܝܫܘܥ ܡܫܝܚܐ. ܐܘܦ ܐܕܝܘܡ ܒܥܘܬܢ ܝܠܗ ܟܠܗ ܓܒ̈ܢ ܘܫܘܬܐܣ̈ܢ ܦܘܠܝܛܝܩܝ̈ܐ ܘܡܪܕܘܬܢܝ̈ܐ ܘܫܘܬܦܝ̈ܐ، ܕܦܠܚܝ ܡܢ ܚܕܕܐ ܒܒܣܝܡܘܬܐ ܘܚܘܒܐ ܘܚܟܡܬܐ ܘܡܪܕܘܬܐ ܥܠܝܬܐ، ܩܐ ܒܢܝܬܐ ܘܡܫܪܪܬܐ ܘܢܛܪܬܐ ܕܟܠܗ ܙܕܩ̈ܐ ܐܢܫܝ̈ܐ ܘܐܘܡܬܢܝ̈ܐ ܘܬܘܕܝܬܢܝ̈ܐ ܘܡܪܕܘܬܢܝ̈ܐ. ܚܘܬܡܐ ܡܢܕܪܫ ܒܐܡܪܐ ܝܘܚ، ܥܐܕܐ ܕܩܝܡܬܐ ܕܡܪܢ ܘܦܪܘܩܢ ܝܫܘܥ ܡܫܝܚܐ ܗܘܐ ܒܪܝܟܐ ܥܠ ܟܠܘܟܘܢ. ܐܠܗܐ ܢܛܪ ܠܘܟܘܢ ܡܢ ܟܠܗ ܚܘܙܕܓܐ ܣܢܝܐ ܘܝܗܒܠ ܠܘܟܘܢ ܚܝܠܐ ܘܚܘܠܡܢܐ ܕܐܡܝܢܐܝܬ ܗܘܝܬܘܢ ܚܕܝܐ ܘܦܨܝܚܐ ܓܘ ܚܝܘܟܘܢ. ܒܣܒܪܐ ܝܘܚ ܒܬ ܡܙܝܚܝܬܘܢ ܠܐܗܐ ܥܐܕܐ ܩܕܝܫܐ، ܐܝܟܐ ܕܒܚܝܐ ܝܬܘܢ ܒܚܕܘܬܐ ܘܒܫܠܡܐ ܘܒܚܘܒܐ ܡܫܝܚܝܐ. ܩܕ ܬܡܡܝܬܘܢ ܩܐ ܫܘܒܚܐ ܘܪܘܡܡܐ ܕܥܕܬܢ ܩܕܝܫܬܐ ܘܕܐܘܡܬܢ ܡܫܡܗܬܐ. ܛܝܒܘܬܐ ܕܡܪܢ ܝܫܘܥ ܡܫܝܚܐ ܘܚܘܒܐ ܕܐܠܗܐ ܐܒܐ ܘܫܘܬܦܘܬܐ ܕܪܘܚܐ ܕܩܘܕܫܐ ܬܗܘܐ ܥܡ ܟܠܢ ܠܥܠܡܝܢ، ܐܡܝܢ. ܓܝܘܪܓܝܣ ܩܝܬܝܐ ܨܠܝܒܐ ܕܛܝܒܘ ܩܬܘܠܝܩܐ ܦܛܪܝܪܟܝܣ ܕܥܕܬܐ ܕܡܕܢܚܐ ܕܐܪܬܘܕܝܐ. ܨܠܝܒܐ ܩܠܝܬܐ ܦܛܪܝܪܟܐ ܕܐܪܒܝܠ، ܥܝܪܩ، ܒܕܐܗܐ ܫܢܬܐ 2017. ܒܥܝܢ ܫܩܠܢ ܐܘܦ ܐܢܐ ܠܐܗܐ ܦܪܣܬ ܩܕ ܒܪܟܢ ܠܥܐܕܐ ܕܩܝܡܬܐ ܩܕܡܝܬܐ ܕܩܕܝܫܘܬܐ ܕܦܛܪܝܪܟܐ ܘܠܐܚܘܢܘ̈ܬܝ ܥܠܢ̈ܐ ܘܠܟܠܗ ܟܗܢ̈ܐ ܘܡܫܡܫܢ̈ܐ ܐܝܟܐ ܕܝܢܐ، ܘܦܪܝܫܐܝܬ ܕܐܕܝܘܡ ܝܘܢ ܥܡܘܟܘܢ ܓܘ ܣܬܘܟܗܘܠܡ، ܒܪܘܟܐ ܝܘܢ ܥܐܕܐ ܕܩܝܡܬܐ ܥܠ ܩܫܐ ܕܡܪܥܝܬܐ ܩܫܐ ܢܝܢܘܣ ܘܒܢܝ̈ ܒܝܬܗ ܘܫܡܫ̈ܐ ܟܠܗ ܘܠܡܙܡܪ̈ܢܐ ܘܠܣܝܥܬ̈ܐ ܟܠܗ، ܒܐܡܪܐ ܝܘܢ ܥܐܕܘܟܘܢ ܗܘܐ ܒܪܝܟܐ ܘܡܪܝܐ ܡܚܕܝ ܠܘܟܘܢ ܒܕܐܗܐ ܝܘܡܐ ܩܕܝܫܐ، ܐܝܟ ܕܡܘܚܕܝ ܠܗ ܩܐ ܟܢܫܐ ܕܫܠܝܚ̈ܗ ܩܕܝܫ̈ܐ. ܡܘܚܒ̈ܝ، ܩܡ ܬܪܝ ܝܘܡܢ̈ܐ ܐܝܡܢ ܕܐܚܢܢ ܓܡܝܥܐ ܝܘܚ ܗܘܐ ܠܐܟܐ ܓܘ ܨܠܘܬܐ ܘܡܨܠܘܝܐ ܒܘܬ ܚܫܐ ܕܡܪܢ، ܒܚܙܝܐ ܝܘܚ ܗܘܐ ܩܕ ܕܐܟܝ ܐܠܗܐ ܒܚܘܒܗ ܛܒܐ ܒܣܝܡܐ ܫܘܕܪܗ ܩܐ ܕܝܢ ܠܒܪܘܢܗ ܝܚܝܕܝܐ ܡܪܢ ܝܫܘܥ ܡܫܝܚܐ ܕܡܐܬ ܥܠ ܩܝܣܐ ܕܙܩܝܦܐ. ܗܡܘܢܐ ܝܘܢ ܩܡ ܬܠܬܐ ܫܒܘܥ̈ܐ ܐܝܡܢ ܕܒܫܡܥܐ ܝܘܚ ܗܘܐ ܠܐܘܢܓܠܝܘܢ، ܡܫܝܚܐ ܐܡܝܪܗ ܩܐ ܕܝܢ: ܐܢܐ ܝܘܢ ܪܥܝܐ ܛܒܐ، ܪܥܝܐ ܛܒܐ ܓܢܗ ܟܐ ܡܬܒ ܠܗ ܡܢ ܓܒܐ ܕܥܪ̈ܒܐ. ܘܕܡܓܕ ܗܘ ܝܠܗ ܗܘ راعي الصالح، the good shepherd، ܩܕ ܗܘ ܡܘܬܒ ܠܗ ܚܝ̈ܐ ܒܘܬ ܚܛܪ ܕܝܢ، ܩܕ ܛܥܝܢܐ ܠܗ ܟܠܗ ܚܛܝܬ̈ܐ ܕܝܢ ܒܢܝ̈ܢܫܐ، ܘܡܘܣܩܐ ܠܗ ܥܠ ܩܝܣܐ ܕܙܩܝܦܐ، ܩܕ ܡܢ ܩܡ ܬܪܝ ܝܘܡܢ̈ܐ ܒܚܙܝܐ ܝܘܚ ܗܘܐ ܗܘ ܓܘܢܓܪܐ ܒܘܫ ܓܘܪܐ، ܘܗܝ مهزلة ܒܘܫ ܓܘܪܬܐ، ܩܕ ܚܕ ܒܪܢܫܐ ܡܨܐ ܕܩܒܠ ܠܗ، ܝܗܘܐ ܙܩܝܦܘܬܐ ܕܩܘܒܠܐ ܠܗ ܡܪܢ ܘܐܠܗܢ ܝܫܘܥ ܡܫܝܚܐ ܒܘܬ ܚܛܪ ܕܝܝ ܚܛܝܐ ܘܒܘܬ ܚܛܪ ܕܝܘܟܘܢ ܕܝܬܘܢ ܝܬܝܒܐ ܠܐܟܐ. ܡܪܢ ܩܡ ܕܟܐ ܠܢ، ܩܡ ܚܠܠ ܠܢ، ܩܡ ܫܩܠ ܠܗܘܢ ܓܢܗ̈ܢ ܘܚܛܝܬ̈ܢ، ܘܩܡ ܦܬܚ ܠܗ ܬܪܥܐ ܕܫܡܝܐ ܩܡ ܒܒܗ ܕܒܫܡܝܐ، ܘܟܕ ܗܘ ܟܠܐ ܠܗ عوضا عنن، ܡܢ ܓܒܢ، ܟܠܐ ܠܗ ܡܢ ܓܒܐ ܕܝܢ، ܚܠܦܝܢ ܟܠܐ ܠܗ. ܐܡܝܪܗ ܩܐ ܒܒܐ: ܚܛܝܬܐ ܕܥܠܡܐ ܟܠܗ ܒܬ ܫܩܠܢܗ، ܩܕ ܗܘܐ ܚܕܐ ܬܪܥܘܬܐ ܗܘܝܐ ܣܙܓܪܬܐ، ܘܚܛܝܬܐ ܕܒܪܢܫܐ ܦܝܫܐ ܦܘܚܠܬܐ، ܘܕܥܪ ܒܪܢܫܐ ܡܢܕܪܫ ܕܗܘܐ ܠܗ ܗܘ ܣܒܪܐ ܘܗܝ ܚܕܘܬܐ ܕܩܝܡܬܐ ܕܡܢ ܓܘ ܕܡܝ̈ܬܐ، ܘܗܘܚ ܝܪ̈ܘܬܐ، ܗܘܐ ܠܢ inheritance، ܗܘܝ ܠܢ ܡܝܪܬܓܪܘܬܐ ܓܘ ܡܠܟܘܬܐ ܕܫܡܝܐ ܒܕܡܐ ܕܝܫܘܥ ܡܫܝܚܐ. ܡܘܚܒ̈ܝ، ܩܝܡܬܐ ܝܠܗ ܪܒܐ ܐܢܢܩܝܬܐ ܩܐ ܕܝܢ، ܐܦܢ ܐܢܐ ܪܒܐ ܓܗ̈ܐ ܬܘܢܝܐ ܝܘܢ، ܩܕ ܪܒܐ ܡܢܢ ܐܚܢܢ ܐܝܟ ܥܕܬܐ ܕܡܕܢܚܐ ܐܝܟ ܡܫܝܚܝ̈ܐ بصورة عامة، ܟܐ ܚܫܒܚ ܩܕ ܐܚܟܝ واجبܘܬܝ ܝܠܗ ܐܢܐ ܝܘܡܐ ܕܥܐܕܐ ܙܥܘܪܐ ܐܬܢ ܥܘܡܪܐ ܘܥܐܕܐ ܓܘܪܐ. ܐܚܟܝ، ܥܕܢܬ̈ܐ ܐܚܪ̈ܢܐ ܠܐ ܝܠܗ ܐܢܢܩܝܬܐ ܩܐ ܕܝܝ. ܐܝܢܐ ܠܐ ܝܠܗ ܗܕܟ ܡܘܚܒ̈ܝ. ܡܪܢ ܝܫܘܥ ܡܫܝܚܐ ܩܡ ܙܒܢ ܠܢ، ܐܝܟ ܒܐܡܪܐ ܝܠܗ ܦܛܪܘܣ ܫܠܝܚܐ ܩܐ ܕܝܢ، ܠܐ ܒܕܗܒܐ ܘܠܐ ܒܣܐܡܐ، ܐܠܐ ܒܕܡܐ ܙܟܝܐ ܕܒܪܘܢܐ ܕܐܠܗܐ ܦܝܫ ܠܘܟܘܢ ܙܒܝܢ̈ܐ. ܒܕܡܐ ܕܝܫܘܥ ܡܫܝܚܐ. ܐܚܢܢ ܟܠ ܚܕܒܫܒܐ ܕܥܒܕܐ ܝܘܚ ܚܠܡܬ ܡܫܝܚܐ ܝܠܗ ܥܡܢ. ܐܝܢܐ ܡܪܢ ܓܫܘܩܐ ܝܠܗ ܠܟܠܢ ܕܝܘܚ ܝܬܝܒ̈ܐ ܠܐܟܐ. ܚܕܟܡܐ ܡܢܘܟܘܢ ܟܐ ܚܙܝ ܠܗܘܢ ܟܠ ܚܕܒܫܒܐ ܡܪܢ ܝܫܘܥ ܡܫܝܚܐ. ܚܕܟܡܐ ܡܢܘܟܘܢ ܟܐ ܚܙܝ ܠܗܘܢ ܬܪܝ ܓܘ ܫܢܬܐ ܐܚܟܝ. ܬܟܘܪܘܢ ܡܘܕܝ ܐܡܝܪܗ ܡܪܢ ܓܘ ܐܘܢܓܠܝܘܢ ܕܠܘܩܐ، ܐܡܝܪܗ ܒܘܬ 10 ܓܢܬ̈ܐ ܕܝܗܘܘ ܕܘܪܒܢܐ، ܐܝܬ ܗܘܐ ܠܗܘܢ ܓܪܒܐ ܥܠ ܦܓܪܐ ܕܝܗܝ. ܐܝܡܢ ܐܬܐ ܠܗܘܢ ܐܡܝܪܗܘܢ ܡܪܢ ܒܣܡ ܠܢ، ܐܡܝܪܗ ܚܘܫܘܢ ܡܚܙܝܡܘܢ ܓܢܘܟܘܢ ܩܐ ܟܗܢ̈ܐ. ܘܐܢܝ ܒܚܫܐ ܠܐܘܪܚܐ ܦܝܫ ܠܗܘܢ ܒܣܝܡ̈ܐ ܡܢ ܡܪܥܐ ܕܝܗܝ. ܡܢ ܕܐܢܝ 10 ܓܢܬ̈ܐ ܐܚܟܝ ܚܕ ܐܢܫܐ ܕܥܪܗ، ܫܟܘܪܐ ܩܐ ܡܪܢ ܝܫܘܥ ܡܫܝܚܐ، ܒܪܝܟ ܠܗ ܩܡ ܕܝܗ، ܩܕ ܫܟܘܪܗ ܩܕ ܒܘܣܡ ܠܗ ܩܐ ܕܝܗ. ܡܪܢ ܪܒܐ ܚܕܝ ܠܗ ܒܝܗ، ܐܝܢܐ ܐܡܝܪܗ 10 ܝܗܘܘ ܐܢܝ ܕܩܡ ܒܣܡܢ ܠܗܘܢ، ܟܐ ܝܢܐ ܐܢܝ ܬܫܥܐ ܐܚܪ̈ܢܐ؟ ܩܡܘܕܝ ܠܐ ܐܬܐ ܠܗܘܢ ܩܕ ܝܗܒܝ ܬܫܒܘܚܬܐ ܩܐ ܐܠܗܐ؟ ܐܕܝܘܡ ܩܐ ܕܝܝ ܘܩܐ ܕܝܘܟܘܢ ܒܐܡܪܐ ܝܠܗ ܩܡܘ ܠܐ ܝܘܚ ܒܐܬܝܐ ܟܠܢ ܩܕ ܫܒܚܚ ܠܡܪܢ ܝܫܘܥ ܡܫܝܚܐ ܒܟܠ ܚܕܒܫܒܐ؟ ܠܐ ܒܥܝ ܠܢ ܡܪܢ ܝܫܘܥ ܡܫܝܚܐ ܟܐ ܒܣܡ ܠܢ، ܡܪܥܐ ܕܝܢ ܟܐ ܫܩܠ ܠܗܘܢ، ܝܗܒܠ ܠܘܟܘܢ ܒܢܘܢ̈ܐ ܘܒܢܬ̈ܐ؟ ܪܒܐ ܓܗ̈ܐ ܓܘ ܓܘܢܓܪ̈ܐ ܢܦܝܠܐ ܝܬܘܢ، ܓܘ ܐܗܘܠܬ̈ܐ ܟܪ̈ܬܘܢ ܥܒܝܪܐ ܝܬܘܢ، ܐܝܢܐ ܚܙܝܐ ܝܬܘܢ ܩܕ ܝܡܝܢܐ ܕܐܠܗܐ ܗܘܝܬܐ ܝܠܗ ܡܢܘܟܘܢ، ܗܝܪܬܘܟܘܢ ܝܠܗ. ܪܒܐ ܡܢܘܟܘܢ ܒܢܘܢ̈ܐ ܘܒܢܬ̈ܐ ܠܝܬ ܠܗܘܢ ܗܘܝܐ، ܐܬܝܐ ܝܬܘܢ ܓܘ ܥܕܬܐ، ܥܕܬܐ ܨܘܠܝܬܐ ܝܠܗ ܩܐ ܕܝܘܟܘܢ، ܐܠܗܐ ܝܗܒܠܘܟܘܢ ܝܠܗ ܒܢܘܢ̈ܐ ܘܒܢܬ̈ܐ، ܡܢ ܓܒܐ ܕܕܥܪܝܬܘܢ ܗܘܐ ܩܕ ܫܟܪܚ ܗܘܐ ܩܐ ܐܠܗܐ، ܗܝܟ ܚܕ ܡܢܢ ܠܐ ܡܫܟܚ ܠܗ ܓܢܗ ܩܕ ܫܟܪ ܠܐܠܗܐ. ܩܐ ܒܘܬ ܕܐܗܐ ܡܫܝܚܐ ܒܬ ܫܝܕܢ ܝܠܗ ܐܕܝܘܡ ܒܕܡܗ ܙܟܝܐ ܥܠ ܩܝܣܐ ܕܙܩܝܦܐ، ܩܕ ܡܝܬ ܠܗ ܒܘܬ ܚܛܪ ܕܝܢ، ܐܝܟ ܕܐܡܝܪܝ ܝܘܡܐ ܕܥܪܘܒܬܐ. ܐܚܢܢ ܡܘܕܝ ܝܘܚ ܥܒܕܐ ܩܐ ܡܪܢ ܝܫܘܥ ܡܫܝܚܐ؟ ܡܘܕܝ ܝܘܚ ܦܪܥܐ ܩܐ ܡܪܢ ܝܫܘܥ ܡܫܝܚܐ ܒܘܬ ܕܗܘ ܕܒܚܐ ܕܝܗܒܠ ܠܗ ܩܐ ܕܝܢ ܥܠ ܩܝܣܐ ܕܙܩܝܦܐ، ܒܙܡܪ̈ܐ ܓܘ ܐܝܕܗ ܘܒܪܝܩܐ ܓܘ ܦܬܗ، ܘܟܠܗ ܐܢܝ ܨܘܪ̈ܝܬܐ ܨܘܪܐ ܩܐ ܕܝܗ ܩܕ ܠܐ ܝܗܘܐ ܒܝܕܥܝܐ، ܐܦܢ ܝܗܘܐ ܝܫܘܥ ܦܓܪܢܐܝܬ، ܐܝܢܐ ܝܗܘܐ ܐܠܗܐ خالق ܕܝܗ. ܐܘܦ ܐܚܢܢ ܐܝܟ ܡܫܝܚܝ̈ܐ in general ܗܡܙܘܡܐ ܝܘܢ، ܠܐ ܝܘܢ ܗܡܙܘܡܐ ܒܘܬ ܥܕܬܐ ܕܡܕܢܚܐ، in general، بصورة عامة ܗܡܙܘܡܐ ܝܘܢ. ܟܠ ܥܕܢܐ ܕܠܐ ܫܟܪܚ ܠܗ ܡܪܢ ܝܫܘܥ ܡܫܝܚܐ، ܕܠܐ ܐܬܚ ܘܗܡܢܚ ܒܝܗ، ܩܪܒܢܚ ܟܣܠܗ، ܩܪܚ ܗܡܙܡܢܗ، ܐܘܦ ܐܚܢܢ ܒܚܕ ܨܘܪܐ، ܒܚܕ ܦܨܠܐ ܝܢ ܗܘ ܐܚܪܢܐ، ܒܗܘܝܐ ܝܘܚ ܐܝܟ ܐܢ ܝܘܚ ܟܡܪ̈ܢܐ ܕܝܗ. ܡܫܝܚܐ ܩܡ ܙܒܢ ܠܢ ܒܕܡܗ ܡܘܚܒ̈ܝ. ܐܕܝܘܡ ܒܚܙܝܐ ܝܬܘܢ ܡܢ ܫܟܠܐ ܩܕܡܝܐ، ܐܕܝܘܡ ܚܕܘܬܐ ܝܠܗ ܩܕ ܒܚܙܝܐ ܝܘܚ ܩܒܪܐ ܦܬܝܚܐ ܝܠܗ. ܒܩܝܡܬܐ ܕܡܪܢ ܝܫܘܥ ܡܫܝܚܐ ܦܝܫܐ ܝܠܗ ܬܘܡܡܬܐ ܩܕ ܐܢ ܩܝܡܬܐ ܠܐ ܗܘܝܐ ܗܘܐ، ܗܘ ܕܒܚܐ ܕܝܗܒܠ ܠܗ ܠܐ ܝܗܘܐ ܦܝܫܐ مقبول. ܐܝܢܐ ܣܒܒ ܩܡ ܠܗ ܡܢ ܓܘ ܕܡܝ̈ܬܐ، ܗܘ ܕܒܚܐ ܕܐܠܗܐ ܡܘܬܒܐ ܗܘܐ ܡܢ ܫܪܝܬܐ، eternally، منذ الأزل ܕܝܗܘܐ ܡܘܬܒܐ ܓܘ ܬܚܡܢܬܐ ܕܝܗ، ܗܘ ܕܒܚܐ ܦܝܫ ܠܗ ܡܩܘܒܠܐ. ܚܛܝܬ̈ܢ ܦܝܫ ܠܗܘܢ ܦܘܚܠܐ. ܐܕܝܘܡ ܒܚܙܝܐ ܝܘܚ ܗܝ ܣܗܕܘܬܐ ܩܕܡܝܬܐ ܕܒܝܗܒܐ ܝܠܗ ܒܩܝܡܬܐ ܕܡܪܢ ܝܫܘܥ ܡܫܝܚܐ ܠܐ ܝܗܘܐ ܬܠܡܝ̈ܕܐ ܕܝܗ. ܫܡܥ ܠܘܟܘܢ ܓܘ ܐܘܢܓܠܝܘܢ ܡܢܝ ܐܬܐ ܠܗ؟ ܡܪܝܡ ܝܗܘܐ. ܗܝ ܩܕܡܝܬܐ ܕܗܘܐ ܠܗ ܣܗܕܬܐ ܥܠ ܩܝܡܬܐ ܕܝܫܘܥ ܡܫܝܚܐ ܝܗܘܐ ܡܪܝܡ. ܠܐ ܝܗܘܐ ܬܠܡܝ̈ܕܐ ܕܝܗ ܐܝܟ ܕܐܡܝܪܝ. ܘܗܪ ܗܕܟ ܙܐ ܓܘ ܐܘܢܓܠܝܘܢ ܒܚܙܝܐ ܝܘܚ دور ܝܢ ܓܪܐ ܝܢ role ܕܢܩܒ̈ܐ ܓܘ ܐܘܢܓܠܝܘܢ ܟܡܐ ܐܝܬ ܗܘܐ ܠܗܘܢ ܥܡ ܕܡܪܢ ܝܫܘܥ ܡܫܝܚܐ. ܐܝ ܗܘܐ ܠܗ ܣܗܕܬܐ ܟܕ ܡܡܛܝ ܠܗ ܐܗܐ ܡܫܚܕܬܐ ܩܐ ܫܡܥܘܢ ܟܐܦܐ ܘܩܐ ܝܘܚܢܢ، ܘܐܢܝ ܒܐܘܢܓܠܝܘܢ ܕܝܗܝ ܩܡ ܡܡܛܝܐ ܠܗ ܩܐ ܕܝܢ. ܡܘܚܒ̈ܝ، ܐܕܝܘܡ ܡܪܢ ܩܡ ܠܗ ܡܢ ܓܘ ܕܡܝ̈ܬܐ ܘܟܕ ܒܚܙܝܐ ܝܘܚ ܓܘܠ̈ܐ ܦܝܫܐ ܝܢܐ ܫܒܝܩܐ. ܘܐܗܐ ܡܙܒܘܛܐ ܝܠܗ ܩܐ ܕܝܢ ܩܕ ܐܚܢܢ ܐܝܡܢ ܕܩܝܡܚ ܡܢ ܓܘ ܕܡܝ̈ܬܐ ܠܐ ܝܘܚ ܫܬܝܩܐ ܐܚܪܢܐ ܠܐܗܐ ܠܒܝܫܬܐ ܩܕ ܠܒܫܚ ܠܗ. ܘܐܗܐ ܙܐ ܡܚܙܘܝܐ ܝܠܗ ܩܐ ܕܝܢ ܩܕ ܚܕ ܗܕܟ ܡܨܪܦܐ ܘܙܘܙܐ ܘܡܢܕܝܢ̈ܐ ܕܡܬܚ ܠܗܘܢ ܥܠ ܡܝ̈ܬܐ ܕܝܢ ܠܐ ܝܢܐ ܠܐܙܡ. ܣܒܒ ܐܚܢܢ ܠܐ ܝܘܚ ܣܢܝܩܐ ܠܕܗܝ ܠܒܝܫܬܐ ܩܕ ܩܝܡܚ ܒܝܗ. ܡܫܝܚܐ ܐܕܝܘܡ ܗܘ ܟܘܪܚܐ ܕܝܗܘܐ ܥܠܗ ܫܒܝܩ ܠܗ ܠܚܕܐ ܦܬܐ، ܩܡ ܠܗ ܒܚܕ ܦܓܪܐ ܢܘܗܪܢܝܐ ܘܪܘܚܢܝܐ. ܐܘܦ ܐܢܐ ܘܐܚܬܘܢ ܟܡܐ ܕܚܕܪܝ ܠܢ، ܟܡܐ ܕܡܠܒܫܝ ܠܢ، ܒܕܗܒܐ ܡܣܩܠܝ ܠܢ، ܟܠܗ ܒܬ ܦܝܫܝ، ܐܝܢܐ ܒܬ ܩܝܡܚ ܒܚܕ ܦܓܪܐ ܪܘܚܢܝܐ، ܩܕ ܗܘܚ ܠܝܪܘܬܐ ܕܡܠܟܘܬܐ ܕܫܡܝܐ. ܐܝܡܢ ܕܐܠܝܐ ܢܒܝܐ ܐܬܐ ܠܗ ܩܕ ܐܣܩ ܗܘܐ ܠܫܡܝܐ، ܒܚܙܝܐ ܝܘܚ ܓܘܒܐ ܕܝܗ ܦܝܫܠܗ ܪܘܦܝܬܐ ܘܐܠܝܫܥ ܬܠܡܝܕܗ ܩܡ ܫܩܠ ܠܗ. ܣܒܒ ܠܐ ܝܠܗ ܣܢܝܩܐ ܓܘ ܡܠܟܘܬܐ ܩܕ ܗܘܝ ܠܗ ܐܠܒܫܬܐ. ܩܐ ܒܘܬ ܕܐܗܐ ܐܚܢܢ ܡܘܚܒ̈ܝ، ܐܕܝܘܡ ܚܕܘܬܐ ܪܒܐ ܓܘܪܬܐ ܝܠܗ ܩܐ ܕܝܢ، ܓܘ ܫܡܝܐ ܦܝܫܐ ܝܠܗ ܡܘܟܡܠܬܐ ܘܥܠ ܦܬܐ ܕܐܪܥܐ ܙܐ ܦܝܫܐ ܝܠܗ ܡܬܘܡܡܬܐ. ܐܕܝܘܡ ܡܫܝܚܐ ܩܡ ܠܗ ܡܢ ܓܘ ܕܡܝ̈ܬܐ ܒܚܝܠܐ ܕܒܒܐ، ܐܝܟ ܕܒܟܬܒܐ ܝܠܗ ܪ̈ܗܘܡܝܐ ܩܐ ܕܝܢ ܦܘܠܘܣ ܫܠܝܚܐ ܓܘ ܪ̈ܗܘܡܝܐ. ܗܪ ܗܕܟ ܙܐ ܒܡܥܒܕܢܘܬܐ ܕܪܘܚܐ ܕܩܘܕܫܐ، ܐܠܗܐ ܒܒܐ ܡܘܩܡ ܠܗ ܠܒܪܘܢܐ ܡܢ ܓܘ ܕܡܝ̈ܬܐ ܘܝܗܒܠ ܠܗ ܩܐ ܕܝܢ ܗܘ ܣܒܪܐ ܩܕ ܐܚܢܢ ܕܝܘܚ ܚܝ̈ܐ ܒܫܡܗ ܩܕܝܫܐ ܩܕ ܗܘܝ ܠܢ ܗܡܫܐ أمل، ܗܡܫܐ ܗܘܝ ܠܢ رجاء، ܩܕ ܐܚܢܢ ܠܐ ܝܘܚ ܦܝܫܢ̈ܐ ܓܘ ܠܒܐ ܕܐܪܥܐ، ܐܠܐ ܒܬ ܩܝܡܚ ܡܢ ܓܘ ܕܡܝ̈ܬܐ ܘܒܬ ܐܣܩܚ ܥܡ ܕܡܪܢ ܝܫܘܥ ܡܫܝܚܐ. It's a blessing. ܝܠܗ ܚܕ ܛܘܒܐ ܦܝܫܬܐ ܝܠܗ ܝܗܒܐ ܩܐ ܕܝܢ ܡܫܝܚܝ̈ܐ ܡܘܚܒ̈ܝ. ܐܝܢܐ ܐܗܐ موهبة ܠܐ ܬܠܩܬ ܠܗ ܡܢܘܟ ܘܠܐ ܬܠܩܬ ܠܗ ܡܢܘܟ. ܦܝܫܠܘܟܘܢ ܙܒܝܢܐ ܐܝܟ ܕܐܡܝܪܝ ܒܕܡܐ ܙܟܝܐ. ܐܢܢܩܝܬܐ ܝܠܗ ܩܕ ܡܩܘܝܚ ܠܗ ܗܝܡܢܘܬܐ ܕܝܢ ܘܓܪܘܣܚ ܠܗ ܗܝܡܢܘܬܐ ܕܝܢ ܒܚܘܒܐ ܐܠܗܝܐ، ܩܕ ܦܪܡܝܚ ܡܘܕܝ ܝܠܗ معنى ܕܩܝܡܬܐ. ܝܥܢܝ ܐܕܝܘܡ ܚܕ ܐܢܫܐ ܒܬ ܐܡܪ، ܝܥܢܝ ܡܘ، ܐܢܐ ܚܫ ܠܝ ܩܘܪܒܢܐ، ܟܠܝܐ ܗܘܐ ܐܦܣܩܘܦܐ ܡܟܪܘܙܐ ܝܗܘܐ، ܫܩܠ ܠܢ ܩܘܪܒܢܐ ܘܐܬܐ ܠܢ ܒܝܬܐ. ܘܡܢܕܝ ܒܠܟܐ ܒܘܫ ܐܢܢܩܝܐ ܕܝܠܗ، ܟܠܢ ܕܝܘܚ ܝܬܝܒܐ ܠܐܟܐ، ܐܝܡܢ ܦܪܩ ܡܪܝ ܥܒܕܝܫܘܥ ܡܢ ܗܡܙܡܬܐ، ܐܝܡܢ ܩܪܒܚ ܩܘܪܒܢܐ، ܟܡܐ ܓܠܕܐ ܐܢܐ ܩܕܡܝܐ ܐܙܠܢ ܩܪܒܢ، ܒܥܝܢ ܡܛܢ ܠܒܝܬܝ ܩܕ ܫܡܛܢ ܒܝܬܐ، ܐܝܬ ܡܢ ܚܕ ܟܐ ܚܠܒܐ ܫܬܢܝ، ܝܢ ܒܘܫ ܠܐ ܝܠܗ ܚܕ ܡܢܕܝ، ܐܘ ܡܢ ܕܡܠ ܩܘܪܩܙܘ ܝܠܗ، ܣܒܒ ܐܢܐ 50 ܝܘܡܢ̈ܐ ܨܝܡܐ ܝܠܗ، ܠܐ ܝܠܗ ܗܡܘܢܐ ܐܝܡܢ ܡܛܐ ܒܝܬܐ ܐܚܟܝ ܩܕ ܫܪܐ ܘܐܟܠ. ܠܐ ܚܝܚ ܒܚܝ̈ܐ ܕܝܢܐ material ܡܘܚܒ̈ܝ، ܐܠܐ ܚܝܚ ܒܚܝ̈ܐ ܕܝܫܘܥ ܡܫܝܚܐ ܩܡ ܙܒܢ ܠܢ ܒܝܗ. ܒܕܐܗܐ ܚܕܚ. ܩܝܡܬܐ ܘܚܝ̈ܐ ܘܚܘܕܬܐ ܕܦܝܫܬܘܢ ܝܗܒܐ ܩܐ ܕܝܢ ܡܘܚܒ̈ܝ، ܗܘܝ ܒܪܝܟܐ ܥܠ ܟܠܘܟܘܢ. ܕܝܕܥܝܬܘܢ ܗܘ ܡܫܝܚܐ ܕܝܘܚ ܗܘܡܢܐ ܒܝܗ، ܐܠܗܢ ܣܓܝܕܐ ܩܝܡܐ ܝܠܗ ܡܢ ܓܘ ܕܡܝ̈ܬܐ. ܩܒܪܐ ܐܚܪܢܐ ܦܬܝܚܐ ܝܠܗ. ܠܝܬܢ ܐܚܪܢܐ ܡܘܬܐ ܩܐ ܡܫܝܚܝ̈ܐ. ܒܬ ܡܝܬܚ ܦܓܪܢܐܝܬ، ܐܗܐ ܦܓܪܐ ܕܝܠܗ ܡܕܐ، ܒܬ ܬܠܩ ܒܬ ܐܙܠ. ܐܝܢܐ ܚܝܢ، ܐܡܪܐ ܝܠܗ ܦܘܠܘܣ ܫܠܝܚܐ، ܦܝܫܐ ܝܢܐ ܢܛܝܪ̈ܐ ܒܝܫܘܥ ܡܫܝܚܐ. ܒܣ ܒܘܬ ܕܐܗܐ ܐܕܝܘܡ ܕܘܪ ܓܘ ܒܝܬܐ ܩܐ ܓܢܘܟ ܘܕܘܪ ܐܢܬ ܩܐ ܓܢܟܝ. ܬܘܡܘܢ ܘܒܪܘܟܘܢ ܩܡ ܡܪܢ ܝܫܘܥ ܡܫܝܚܐ ܓܘ ܨܠܘܬܘܟܘܢ. ܝܐ ܡܪܝ، ܐܢܬ ܩܡ ܙܒܢܬ ܠܝ ܒܕܡܘܟ ܙܟܝܐ ܟܕ ܐܢܐ ܠܐ ܝܘܢ ܚܫܝܚܐ، ܚܛܝܐ ܝܘܢ. ܘܗܝܟ ܚܒܪܦܬܘܬܐ ܠܝܬ ܠܝ ܩܡ ܕܝܘܟ. ܐܝܢܐ ܐܢܬ ܚܘܒܘܟ ܝܠܗ ܓܘܪܐ، ܪ̈ܚܡܘܟ ܝܢܐ ܒܣܝܡ̈ܐ. ܐܢܬ ܟܐ ܪܚܡܬ ܥܠ ܚܛܝ̈ܐ. ܟܡܐ ܕܗܘܝ ܥܒܝܕܐ ܚܛܝܬ̈ܐ، ܚܛܝܬ̈ܐ ܟܐ ܫܒܩܬ ܠܗܘܢ، ܐܢ ܬܘܒܝ ܘܛܠܒܝ ܡܢ ܟܠ ܠܒܝܗܝ. ܠܐ ܙܕܥܬ ܘܠܐ ܙܕܥܬ. ܟܡܐ ܕܐܝܬ ܠܢ ܚܛܝܬ̈ܐ، ܡܪܢ ܝܫܘܥ ܡܫܝܚܐ ܒܬ ܦܚܠ ܠܗܘܢ، ܐܢ ܒܠܒܐ ܕܟܝܐ ܐܬܒܚ ܘܛܠܒܚ ܡܢ ܡܪܢ ܝܫܘܥ ܡܫܝܚܐ. ܩܐ ܒܒܐ ܐܢܫܐ ܠܐ ܙܕܥ ܓܠܐ ܩܐ ܒܒܗ. ܐܠܗܐ ܒܒܢ ܝܠܗ. ܨܠܚ ܘܛܠܒܚ ܩܕ ܦܪܡܝܚ ܩܡܘܕܝ ܝܘܢ ܐܢܐ ܡܫܝܚܝܐ، ܩܡܘܕܝ ܓܪܓ ܚܝܝܢ ܓܘ ܚܝ̈ܐ ܡܫܝܚܝ̈ܐ، ܡܘܕܝ ܝܠܗ ܕܥܬܝܕ ܕܝܝ، ܡܘܕܝ ܝܠܗ مستقبل ܕܝܝ. ܐܢܬ ܓܘ ܒܩܪ ܓܢܘܟ ܘܒܩܪ ܓܢܟܝ. ܗܝܟ ܝܘܡܐ ܚܝܘ ܡܝܬܘܚ ܬܚܡܢܚ ܐܝܟܐ ܒܬ ܐܙܠܢ، ܐܝܟܐ ܒܬ ܡܛܢ، ܗܠ ܐܝܟܐ ܒܬ ܐܙܠܚ ܡܘܚܒ̈ܝ. ܝܕܥܝܬܘܢ life ܝܠܗ circle ܝܠܗ. ܐܠܗܐ ܒܪܟ ܠܘܟܘܢ ܓܘܢܩ̈ܐ ܘܚܡܬ̈ܐ. ܟܠܢ ܐܝܟ ܕܝܘܟܘܢ ܝܘܚ ܗܘܐ. ܐܝܢܐ ܒܝܕܥܬ ܕܡܛܬ ܚܕ ܥܕܢܐ ܐܚܪܢܐ ܒܬ ܗܘܝ ܠܘܟ ܚܕ ܚܝܘܬܐ ܐܚܪܬܐ، ܚܝܘܬܘܟ ܒܬ ܫܚܠܦܐ. ܒܬ ܐܣܩܬ ܠܚܕܟܡܐ ܚܝ̈ܐ ܚܕܬܐ ܪ̈ܘܚܢܝܐ. ܟܡܐ ܡܢܢ ܝܢܐ ܗܙܪ ܩܕ ܟܠܝ ܩܡ ܦܪܨܘܦܐ ܕܝܫܘܥ ܡܫܝܚܐ؟ ܐܝܐ ܒܥܝܢ ܬܢܢ، ܟܡܐ ܡܢܢ ܝܘܚ ܗܙܪ ܩܕ ܟܠܚ ܩܡ ܕܝܘܢܐ ܕܡܪܢ ܝܫܘܥ ܡܫܝܚܐ؟ ܟܡܐ ܡܢܢ، ܟܠܢ ܕܝܘܚ ܝܬܝܒܐ ܠܐܟܐ ܡܘܚܒ̈ܝ، ܐܕܝܘܡ ܛܠܒܚ ܘܦܪܦܠܚ ܒܐܠܗܐ، ܗܡܘܢܐ ܝܘܢ ܩܕ ܐܠܗܐ ܒܬ ܗܘܐ ܫܒܘܩܐ ܩܐ ܕܝܢ، ܘܩܝܡܬܐ ܒܬ ܥܒܕ ܠܗ ܚܕܘܬܢ ܬܪܝ، ܐܝܟ ܕܐܡܝܪܗ ܒܦܘܡܗ ܩܕܝܫܐ. ܐܘܦ ܡܠܐܟ̈ܐ ܕܫܡܝܐ ܟܐ ܚܕܝ ܒܘܬ ܚܕ ܐܢܫܐ ܕܡܩܪܒ ܬܝܒܘܬܐ ܩܡ ܡܪܝܐ. ܚܘܬܡܐ ܒܐܡܪܐ ܝܘܢ، ܥܐܕܘܟܘܢ ܗܘܐ ܒܪܝܟܐ، ܨܠܘܝܐ ܝܘܢ، ܒܛܠܒܐ ܡܢܘܟܘܢ ܙܐ ܨܠܝܬܘܢ ܛܠܒܝܬܘܢ ܒܘܬ ܟܠܗ ܐܚܘܢܘ̈ܬܢ ܡܫܝܚܝ̈ܐ ܕܝܢܐ ܙܝܘܚܐ ܠܥܐܕܐ ܕܡܘܠܕܐ. ܨܠܚ ܒܘܬ ܐܬܪ̈ܘܬܢ ܓܘ ܡܕܢܚܐ، ܘܫܝܐ ܕܥܝܪܩ ܘܣܘܪܝܐ. ܨܠܝܡܘܢ ܒܘܬ North Korea. ܨܠܝܡܘܢ ܒܘܬ ܬܚܡܢܬܐ ܕܥܠܡܐ ܩܕ ܐܕܝܘܡ ܐܝܬܢ ܚܕ tension ܪܒܐ ܓܘܪܐ، ܚܕ توتر ܪܒܐ ܓܘܪܐ ܒܝܠ ܐܡܪܝܟܝ̈ܐ ܘܒܝܠ كوريا الشمالية. ܨܠܝܡܘܢ ܡܘܚܒ̈ܝ، ܣܒܒ ܐܢ ܠܝܠܐ ܢܘܪܐ ܐܚܝܠܐ ܠܐ ܟܘܡܐ. ܗܘ ܚܫܝܐ ܐܝܟ ܕܐܡܝܪܝ ܐܢܐ ܗܝܟ ܫܟܘܬܐ ܠܝܬ ܠܝ ܩܕ ܐܢܐ ܘܐܚܬܘܢ ܝܘܚ ܒܚܝܐ ܓܘ ܕܐܢܝ ܙܒܢ̈ܐ ܐܚܪ̈ܝܐ، ܙܒܢܐ ܕܐܬܝܬܐ ܕܝܫܘܥ ܡܫܝܚܐ. ܒܥܝܬܘܢ ܫܪܪܢܐ ܩܐ ܕܝܘܟܘܢ، ܐܢܐ ܟܠܝܢ ܗܘܐ ܠܐܟܐ ܩܐ ܕܝܘܟܘܢ ܥܒܕ ܠܝ ܪܙܐ ܕܨܘܡܐ ܓܘܪܐ. ܐܡܝܪܝ ܒܬ ܫܡܥܝܬܘܢ ܥܝܢܘܟܘܢ، ܒܬ ܦܬܚܝܬܘܢ، ܒܬ ܚܙܝܬܘܢ ܐܢ ܐܚܬܘܢ ܟܠܝܐ ܓܘ ܥܐܕܐ ܕܩܝܡܬܐ. ܩܫܐ ܥܒܕܐ ܚܠܡܬ ܐܝܢܐ ܓܢܝ ܥܒܕ ܚܠܡܬ. ܐܢܝ 50 ܝܘܡܢ̈ܐ ܥܒܪܘܢ، ܡܢܝ ܡܢܘܟܘܢ ܪܓܫ ܒܝܗ؟ ܐܢܝ 50 ܝܘܡܢ̈ܐ ܨܝܡܚ ܗܘܐ ܠܗܘܢ ܐܚܢܢ ܓܘ ܥܝܪܩ، ܐܢ ܫܩܠܐ ܗܘܐ ܒܫܢ̈ܐ، ܕܐܡܪܬ ܝܗܘܐ 50 ܫܢ̈ܐ ܠܐ ܦܪܩܝ ܗܘܐ. ܐܝܢܐ ܐܘܐ ܝܠܗ ܗܘ ܙܒܢܐ ܐܚܪܝܐ ܩܕ ܡܫܝܚܐ ܐܡܝܪܗ ܓܘ ܡܬܝ 24، ܐܡܝܪܗ ܒܝܘܡܢ̈ܐ، ܒܙܒܢܐ ܐܚܪܝܐ ܝܘܡܢ̈ܐ ܒܬ ܦܝܫܝ ܡܘܟܪܝܐ ܒܘܬ ܚܛܪ ܕܓܘܒܝ̈ܐ، ܒܘܬ ܚܛܪ ܕمؤمنين. ܐܠܗܐ ܡܟܪܘܝܗ ܝܠܗ ܝܘܡܢ̈ܐ، ܣܒܒ ܐܬܝܬܐ ܕܒܪܘܢܗ ܪܒܐ ܓܠܕܐ ܗܘܐ ܠܗ، ܒܘܬ ܚܛܪ ܕمؤمنين، ܩܕ ܐܚܬܘܢ ܕܝܬܘܢ ܝܬܝܒܐ ܠܐܟܐ ܠܐ ܬܠܩܝܬܘܢ، ܣܒܒ ܒܐܬܝܐ ܝܢܐ ܙܒܢ̈ܐ ܪܒܐ ܩܫܝܐ ܒܬ ܗܘܝ، ܪܒܐ ܡܪܝܪܐ ܒܬ ܗܘܝ، ܒܬ ܥܓܙܚ، ܒܬ ܕܪܕܝ ܠܢ، ܒܬ ܡܡܪܥܝ ܠܢ. ܐܝܟ ܕܐܡܝܪܗ ܡܪܢ، ܟܠ ܩܛܠ ܠܘܟܘܢ ܒܬ ܚܫܒ ܕܒܚܐ ܡܩܪܘܒܐ ܝܠܗ ܩܐ ܐܠܗܐ. ܚܙܐ ܠܘܟܘܢ ܓܘ ܣܬܘܟܗܘܠܡ ܡܘܟܪܝ ܠܗ، ܚܙܐ ܠܘܟܘܢ ܓܘ ܦܪܢܣܐ ܡܘܟܪܝ ܠܗ. ܘܒܬ ܚܙܝܬܘܢ ܪܒܐ ܡܢܕܝܢ̈ܐ ܒܬ ܗܘܝ ܒܕܐܢܝ ܝܘܡܢ̈ܐ، ܪܒܐ ܪܒܐ ܡܢܕܝܢ̈ܐ ܒܬ ܗܘܝ ܡܘܚܒ̈ܝ. ܒܣ ܗܘܝܡܘܢ ܗܫܝܪ ܘܟܠܢ ܗܘܚ ܗܫܝܪ. ܠܐ ܥܠܕܝܚ ܓܢܢ ܐܚܟܝ ܐܡܪܚ ܐܢܫܐ ܕܐܟܘܠ ܫܬܝܐ ܡܪܐ ܕܝܫܘ ܗܡܙܡ ܩܐ ܟܐܦ̈ܐ. ܐܢܐ ܠܐ ܝܘܢ ܗܡܙܘܡܐ ܩܐ ܟܐܦ̈ܐ، ܐܢܐ ܗܡܙܘܡܘܟܘܢ ܝܘܢ ܡܢ ܗܡܙܡܢ ܕܡܪܝܐ. ܣܒܒ ܒܪܝܫܐ ܝܘܚ ܩܕ ܡܓܕ ܩܘܪܒܢܐ ܠܗ ܡܠܟܘܬܐ ܕܐܠܗܐ. ܐܠܗܐ ܒܪܟ ܠܘܟܘܢ. ܥܕܢܐ ܡܩܪܒܬܐ، ܝܠ̈ܐ ܙܥܘܪ̈ܐ ܒܬ ܐܙܠܝ ܟܣ ܩܫܐ ܩܕ ܡܩܪܒܝ. ܘܐܚܬܘܢ ܕܝܬܘܢ ܝܬܝܒܐ ܒܬ ܐܬܝܬܘܢ ܡܢ ܠܐܟܐ، ܠܐ ܡܢ ܬܡܐ، ܡܢ ܠܐܟܐ ܒܬ ܐܬܝܬܘܢ. ܟܣܠܝ ܐܢܐ ܕܐܢ ܟܠܝܐ ܒܦܠܓܐ، ܐܬܝܬܘܢ ܗܕܟܐ. ܫܡܫܐ ܒܥܝ ܟܠܝܐ ܬܡܐ، ܫܡܫܐ ܬܡܐ. ܩܪܒܝܬܘܢ ܡܢ ܟܣܠܝ، ܐܙܝܬܘܢ ܗܕܟܐ ܘܩܐ ܒܬ̈ܐ. ܥܒܕܝܬܘܢ ܟܠܘܟܘܢ، ܐܙܝܬܘܢ، ܐܠܗܐ ܥܡܘܟܘܢ. ܠܐ ܡܢ ܬܡܐ، ܡܢ ܠܐܟܐ، ܒܦܠܓܐ. ܓܪܓ ܐܬܝܬܘܢ، ܦܠܝܬܘܢ، ܐܙܝܬܘܢ ܩܐ ܒܬܘܟܘܢ. ܐܠܗܐ ܒܣܡܐ ܠܗ، ܒܬ ܚܙܚ ܠܘܟܘܢ ܥܕܢܐ ܐܚܪܬܐ. ܨܠܘܬܐ ܕܚܘܣܝܐ.